ཇུ་ལེ། དེ་ཙ་ན་སུར་ཀུན་ན་པོ་ང་འཇིགས་མེད་དང་མོ་ཚང་མའི་སང་སྔོན་ལ་གནས་ཚུལ་ཁག་ཆེ་ཀུན། ལོག་ས་བའི་འདེམས་སྐོའི་ཁག་དང་པོ་དེ་རིང་ནང་ཐོན་ཏེ་ནོག། ཨིན་ན་ཀོ་ནས་102སི་ཕི་ཡ་འདེམས་ཤོག་སལ་ལ་མཛད་དེ་ནོག། ཀར་གིལ་ལི་ནང་སའི་བར་སི་ཀིའུ་རི་ཊི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་ཅོ་བ་མཛད་དེ་ནོག། ཡང་ལ་དྭགས་སི་ལོག་ས་བའི་འདེམས་སྐོའི་ནང་ང་མི་མང་སི་གྲངས་ཀ་མང་པོའི་ནང་ང་ཐུ་ཞུགས་ཅེས་ལ་སུའིབ་ཊིམ་མི་ཕྱོགས་ནེ་གླེ་དང་ཀར་གིལ་རྫོང་གཉིས་ཀའི་ནང་ང་ཧ་གོ་ཏང་ཅེས་སི་ལས་འགུལ་ཀུན་སྔར་ཤུགས་ནང་མཉམ་པོ་ཧྲུལ་ལ་མཛད་དེ་ཞིག་ནང་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། ལོག་ས་བའི་འདེམས་སྐོའི་ཁག་དང་པོའི་ནང་ང་ས་གནས་102སི་ཕི་ཡ་འདེམས་ཤོག་དེ་རིང་བཏང་སྟེ་ནོག། འི་ས་གནས་ཀུན་རྒྱལ་ཁག་དང་དབུས་གཞུང་མངའ་སྡེ་བསྡོམས་21ཀུན་ནི་ནང་ང་ཡོད་དེ་ནོག། ཀ་ཁྲོ་རྒྱལ་ཁག་17དང་དབུས་གཞུང་མངའ་སྡེ་བཞི་ཐེ་ཏེ་ནོག། རེ་ལྟོས་པ་11625ཀུན་འདེམས་སྐོའི་གྲལ་ཉ་བཞེངས་ས་མཛད་དེ་ཨིན་ནོག། དེ་རིང་འདེམས་ཤོག་སལ་མཁན་ཀུན་ནི་ཁྲོད་བི་ཧར། ཆ་ཏིས་གར། ཇམ་མུ་ཁ་ཤུལ། མ་དྷྱ་པར་དེཤ། མ་ཧཱ་རཱཤ་ཏྲ། རཱ་ཇི་སྟཱན། ཏ་མིལ་ནཱ་ཌུ། ཏྲི་པུ་ར། ཡུ་པི། ཨུ་ཏྲ་ཁཱནད། ཝེསྟ་བེང་གོལ་དང་ཤར་ཕྱོགས་སི་རྒྱལ་ཁག་ཨ་རུ་ནཱ་ཅལ་པར་དེཤ། ཨ་སམ། མ་ནི་པུར། མེ་གྷ་ལ་ཡ། མི་ཛོ་རམ། ནཱ་ག་ལེནྜ་དང་སི་ཀིམ་ཀུན་ནི་ནང་ང་ཡོད་དེ་ཨིན་ནོག། ད་ལ་ནེ་འདེམས་སྐོའི་ཁག་གི་ནང་ང་འདེམས་སྐོའི་གཙོ་གནས་100063། འདེམས་ཤོག་སལ་མཁན་བྱེ་བ་1663མི་ཕི་ཡ་ཕེས་ཏེ་ཨིན་ནོག། འདེམས་ཤོག་སལ་མཁན་བྱེ་བ་1663མི་ནང་ནེ་བུ་ཚ་ 800040ནོག། ཡང་བུ་མོ་ 800023ཡོད་དེ་ནོག། ཐར་ཌ་ཇེན་ཌར་10000ཡོད་དེ་ནོག། ཡང་ད་ལོ་གོ་མ་རང་འདེམས་ཤོག་སལ་མཁན་366ཀུན་ཡོད་དེ་ནོག། འདེམས་སྐོའི་སྐོར་རི་དཔོན་པོ་ཆེན་མོ་རཱ་ཇིབ་ཀུ་མཱར་རིས་མི་མང་ཀུན་ལ་དེ་རིང་ནེ་ཕར་ལ་ཁག་བདུན་ཅོས་ཏེ་ལོག་ས་བའི་འདེམས་སྐོ་འགོ་འཛུགས་ཆེན་ཡོད་མཁན་ནི་ནང་ང་ཐུགས་ཁག་ལེན་ཅེས་ལ་ཞུ་བ་ཕུལ་ཏེ་ནོག། སྐུ་ཞབས་རཱ་ཇིབ་ཀུ་མཱར་རིས་འདེམས་ཤོག་སལ་མཁན་ཀུན་ནི་ཕི་ཡ་སྲུང་སྐྱོབ་དང་གཞན་ཡང་གྲ་སྒྲིག་ཀུན་རྒྱས་པ་ཅོས་ཏེ་ཡོད་དེ་ནོག། ཡང་འདེམས་ཤོག་གར་མེད་སལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། My dear voters, we have arrived at a moment of great importance for each one of you, for all of us. It is also a precious moment for India. Let me share a few words. Elections are the most beautiful expression of India's democracy. Nothing like voting. ECI and lakhs of its officials have worked very hard over last 2 years to make your voting experience peaceful, comfortable and pleasant. ཨུམ་བེ་ཨལ་པའིན་ནི་ཀ་ནེ་སྐྱི་རྩལ་པ་དང་ཀོཆ་སའིད་ཤམ་ཤུ་དིན་ནི་མི་མང་ཀུན་ལ་ལ་དྭགས་ཀྱི་ལོག་ས་བའི་འདེམས་སྐོ་མེ་ཚེས་20ཞག་ག་ཆ་ཏུས་རང་རང་ངི་འདེམས་ཤོག་སལ་ཅེས་སི་དབང་ཆ་ལག་ལེན་ཅོ་ཅེས་དང་འདེམས་སྐོ་སལ་མཁན་ཀུན་གྲངས་ཀ་མང་པོའི་ནང་ང་སྐྱོད་ཅེས་དང་འདེམས་ཤོག་སལ་ཅེས་ལ་ཞུ་བ་ཕུལ་ལ་མཛད། अभी नजदीक आ रहे हैं, तो हम सब आप लोगों से, नौजवान, बुजुर्ग, महिलाएं और ख़ासकर यूथ से हम ये अपील करते हैं कि आप वोट देने के लिए अपना जो एक वोट होता है, उसको जिम्मेदारी से निभाने के लिए वोटिंग बूथ पर जाएं और वहाँ पे जाके अपना ये हक, अपना जो एक फ़र्ज़ होता है, हक होता है आपके ऊपर, उस हक को अदा करें। आप ये न सोचें कि मेरा एक वोट देने से क्या होगा, क्या फ़र्क पड़ेगा। तो ये आपका सोच गलत है। एक एक वोट से जो है ना, पूरा हमारा पार्लियामेंट वहाँ पे बनता है। तो हम अपने एक वोट का, अपने हक का सही इस्तेमाल करके एक अच्छे लीडर का इंतखाब करें। चाहे आप वोट किसी को भी दें, अपने हिसाब से, जो आपको अच्छा लगे, उस हिसाब से अपने वोट का इस्तेमाल करें। और एक ཀར་གིལ་རྫོང་ངི་ནང་སུའིབ་བི་ཁག་ཅིག་གི་ཚུལ་ལ་འདེམས་ཤོག་སལ་མཁན་ཀུན་ནི་ཕི་ཡ་ལྷབ་སྟོན་ནི་དེབ་ཡང་ན་ཝོ་ཊར་གའིཌ་ཧེན་བུག་ཞིག་གྲུབ་སྟེ་ཡོད་མཁན་ནི་གདམ་ཁ་འདེམས་སྐོའི་སྐོར་རི་དཔོན་པོ་ཤྲི་ཀཱན་སུ་སེ་ཁྲོ་ལ་མཛད་དེ་ནོག། འི་བོ་འདེམས་ཤོག་སལ་མཁན་ཀུན་ནི་ཕི་ཡ་འདེམས་ཤོག་གི་ཚིར་ཀ་དང་གཞན་ཡང་ཁག་ཅན་ལྷོ་རྒྱུས་ཀུན་འདེམས་ཤོག་སལ་མཁན་ཀུན་ལ་ཧ་གོ་ཏང་ཅེས་སི་ཁག་ཅིག་གི་ཚུལ་ལ་སྤེལ་ཏེ་ཡོད་དེ་ནོག། སྐོར་གཡེང་ལས་ཁུངས་སི་ལ་དྭགས་སི་ནང་སྐོར་གཡེང་ལ་ཡར་རྒྱས་ཏང་ཅེས་སི་དམིགས་གཞི་ནང་མཉམ་པོ་གྲ་སྒྲིག་ཅོ་ཨིན་ཡོད་མཁན་ ས་སྤོལ་ལེ་ནང་ང་ཇུ་ལི་དགའ་སྟོན་ནི་རིང་ལ་སྒམ་ཡུལ་ལི་མི་མང་ཀུན་ཐུས་ས་མཛད་དེ་ནོག། ཤེས་རིག་གི་ལུགས་སྲོལ་ལི་སྒྲིག་རིམ་རྒྱས་པ་ཞིག་གང་གཟིགས་ར་ཕུལ་ལ་མཛད་དེ་ནོག། ཡང་ས་སྤོལ་ལི་འཛིན་གྲྭ་12པའི་སློབ་གྲྭ་ཁང་ངི་སློབ་ཕྲུག་ཀུན་ནི་ཕྱོགས་ནེ་ཡང་སྒྲིག་རིམ་ཞིག་གཟིགས་ར་ཕུལ་ལ་མཛད་དེ་ནོག། དགའ་སྟོན་ནི་སྟིང་མཇུག་གི་ཞག་ག་ས་ཞིང་དང་ཤིང་ཐོག་གི་དྲུང་ཡིག་ཌོག་ཊར་ཕྲེང་ཀླིན་དང་ཨལ་དེམ་སྐུའི་དཔོན་པོ་ཆེན་མོ་ཡ་ཏེན་དྷ་ར་ཨེམ་ཨར་ཨལ་ཀ་རང་ཐུས་ས་མཛད་དེ་ནོག། ཨིན་ན་ཏུས་ལ་ལེར་རྫོང་ངི་Systematic Voters Education and Electoral Participation Team མི་རྒྱལ་ཁག་གི་ལྡན་ནི་ཁག་ཁུར་པ་ཌོག་ཊར་ཚེ་དབང་དངོས་གྲུབ་བི་སུའི་བེ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གང་གྲ་སྒྲིག་ཅོ་མཛད་དེ་ནོག། ཡང་ཐུགས་ཁག་ལེན་མཁན་དང་སྐུ་མགྲོན་པ་ཀུན་ལ་སུའི་བེ་ཊི་ཤར་དང་ཀི་ཅེན་ཀུན་བགོས་ཏེ་སལ་ལ་མཛད་དེ་ནོག། ཡང་མི་མང་ཀུན་ལ་འདེམ་ཤོག་སལ་ཅེས་ཁག་ཅན་ཨིན་མཁན་ནི་སྐོར་ལ་ཧ་གོ་ཀུན་སྤེལ་ལ་མཛད་དེ་ནོག། སུའི་བེ་ཨའི་ཀོན་ཕུན་ཚོགས་ལ་དྭགས་ཀྱི་གླུ་དབྱངས་བརྒྱུད་དེ་འདེམ་ཤོག་གི་སྐོར་ལ་ཧ་གོ་ཀུན་སྤེལ་ལ་མཛད་དེ་ནོག། ཨིན་ན་ཏུས་ལ་འདེམ་སྐོའི་དཔོན་པོ་ཆེན་མོ་ཡ་ཏེན་དྷ་ར་ཨེམ་ཨར་ཨལ་ཀ་རེས་ཨལ་འདེམ་སྐོའི་ཀ་མི་ཤན་ནི་ཕྱོགས་ནེ་འདེམ་ཤོག་སལ་ཅེས་སི་གྲ་སྒྲིག་དང་གཞན་ཡང་ཞབས་ཏོག་ཀུན་ནི་སྐོར་ལ་ཤད་ད་མཛད་དེ་ནོག། वोटर या कोई भी नागरिक उसका फोटो क्लिक करके वो सी विजिल पर वो फोटो अपलोड कर सकते हैं। སྐྱོད་དང་བཞེངས་སང་འདེམས་བསྐོ་ལ་ཐུག་སང་ཨེ་ལོ་མ་ཅོ་ཤིག་སྣང་མེད་མ་ཅོ་ཤིག་འདེམས་ཤོག་རིན་ཅན་པོ་ཀར་ཉི་ཟེ་མོ་ལང་བཀོད་ལ་མ་བཏང་ཤིག་མོལ་ཧེ། འདེམས་ཤོག་རིན་ཅན་པོ། ཀར་གིལ་ལི་ནང་སའི་བར་སི་ཀྱུ་རི་ཊི་སྐོར་ལ་གསར་སྤེལ་ལས་ཁུངས་སི་ཕྱོགས་ནེ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ཡོད་དུས་མཁས་པ་སྣ་ཚོགས་སི་ཨིར་བརྗོད་གཞིའི་ནང་འབྲེལ་ཏེ་གསུང་བཤད་སལ་ཏེ་ནོག། ཨེས་ཨེས་པི་ཀར་གིལ་ཤྲི་ར་མེ་སའི་བར་ནང་འབྲེལ་ཏེ་ཁྲིམས་འགལ་སྣ་ཚོགས་དཔེར་ན་ཨིན་ཝེསྟ་མེནཊ་ཕ་རོཌ། ཀྲིབ་ཊོ་ཀ་རེན་སི་ཕ་རོཌ། པོན་ཛི་ཊའིབ་སི་ཀིམ་མི་སྐོར་ལ་ཤད་ད་མཛད་དེ་ཅིག་ཨི་ཙོགས་སི་སའི་བར་རི་ཁྲིམས་འགལ་ཀུན་ནེ་རང་དང་རང་སྐྱོབས་ཏེ་དུག་ཅེས་ལ་ཤང་མཛད་དེ་བཞུགས་ཤེས་ལ་ཞུ་བ་ཕུལ་ཏོག། ཨིན་ན་ཏུས་ལ་ཁོང་ངི་དང་དེ་རིང་ང་ཨེ་ཊི་ཨེམ་ཕ་རོཌ་རྒྱ་ཆེན་མོའི་ལྡན་ནི་ཀ་འགྲུལ་ལེན་ཡོད་མཁན་ནི་སྐོར་ལའང་ཤད་ད་མཛད། སྒྲིག་རིམ་མི་སྐབས་དངུལ་མཛོད་ཁང་ནང་ཕྱག་ལས་མཛད་མཁན་དང་ཁྲིམས་སི་ནང་ཕྱག་ལས་མཛད་མཁན་ཀུན་ནེ་ཡང་ཨིར་བརྗོད་གཞིའི་ནང་འབྲེལ་ཏེ་གསུང་བཤད་ཀུན་སལ་ལ་མཛད་དེ་ནོག། स्कैमर बोलेगा, हम पैसा डबल करेंगे 15 दिन में या एक महीने में। पूरा आपको सिर्फ इन्वेस्ट करना है इसमें, क्रिप्टो करेंसी में, या इन्वेस्ट करना है स्टॉक मार्केट। དེ་ག་ནང་ནི་ཕྱི་ལུགས་ཟེར་པ་40,000 རུ་པེ་དག་ས་འཇོག་པ་སོང་། དེ་ག་ན་ཁོའི་པེ་ལེ་མ་ན་ཌོ་ལར་ཡང་འདུག་ལོ། ཧིན་དུ་སྟན་ནི་མ་ན་ལག་ཁ་ཅིག་ཆེན་འདུག་ཀ་རོར་ཁ་ཅིག་ཆེན་འདུག་ལོ། དེ་ནོ་ན་མ་ན་30-35 ལག་ཅིག་ཁྱེར་རེ་ཨ་ཀོན་ཊ་ནང་ཊྲན་སི་ཕར་བ་ཅིག་དེ་ག་ན་ཁོ་ཕུད་བཏང་ཟེར་རེ་ཅིག་མ་ན་དིལ་ལི་ཨེར་པོར་ཊི་ག་ན་པུ་ལིས་པ་ཡིན་ཟེར་ཅིག་ང་ན་མ་ན་བཟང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 ་དར་མ་ཡ་ལ་ད་མ་ད་ཁོ་སོང་ཧ། ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ལེ་ཀེམ་པས་སི་ནང་ང་དང་ན་ཕ་ལ་འགྲུལ་ལེན་ཡོད་མཁན་ནི་ཞག་གཉིས་སི་རིང་ངི་ལས་གྲྭ་བོ་དེ་རིང་ནང་ཐོན་ཏེ་ནོག། ཨི་ལས་གྲྭའི་རིང་ལ་ཨེ་ནར་ཇི་ཊྲན་ཟེག་ཤན་གི་རིན་ཧའི་ཌྲོ་ཇན་ནི་སྐོར་ལ་མཁས་པ་ཀུན་ནིས་གསུང་བཤད་སལ་ལ་མཛད་དེ་ནོག། In January, we had a two-day workshop, first workshop with the, and that was very successful. And that time it was planned that we can have a workshop in the University of Ladakh, that is Ladakh. As already mentioned many things, that Ladakh is a special place and it's a beautiful place and everybody loves to come here. ཤེས་རིག་ལས་སྡེའི་ཕྱོགས་ནེ་སློབ་གྲྭ་ཁང་སོ་སོའི་ནང་བོ་ཊི་སྐད་ཡིག་དང་ཤེས་རིག་གི་སྐོར་ལ་ཧ་གོ་ཏང་ཅེས་སི་ལས་འགུལ་ཞིག་ཧྲུལ་ལེན་ཞིག་གནང་ཡིན་ནོག། དེ་རིང་ཞག་གསུམ་པའི་ཞག་ག་གཏིང་མོ་སྒང་དང་ས་སྤོ་ལི་གཞུང་ངི་སློབ་གྲྭ་ཁང་ཀུན་ནི་ནང་ང་ཨི་སྒྲིག་རིམ་པོ་ཧྲུལ་ལ་མཛད་དེ་ནོག། ཨི་ཏུས་ཟོ་སྒར་ལ་མཁས་པ་མི་ཕམ་འོད་གསལ་ལེ་ཤེས་རིག་གི་སྐོར་ལ་གསུང་བཤད་སལ་ལ་མཛད་དེ་ནོག། ཡང་སྐད་ཡིག་ག་མཁས་པ་ཌོག་ཊར་ཚེ་དབང་རྒྱལ་མཚན་ནི་སྐད་ཡིག་གི་སྐོར་ལ་གསུང་བཤད་ཀུན་སལ་ལ་མཛད་དེ་ནོག། ཨིན་ན་ཏུས་ལ་ཤེས་རིག་སློབ་སྡེའི་དཔོན་པོ་ཆེན་མོ་ཚེ་དབང་དཔལ་འབྱོར་རེ་སྒྲིག་རིམ་མི་དམིགས་གཞི་བོ་མི་མང་ཀུན་ནི་ནང་ང་སྐུལ་མ་མཛད་ཅེས་སི་སྐོར་ལ་བཤད་ད་མཛད། ཡང་ཨི་ཏུས་སློབ་ཕྲུག་ཀུན་ནི་ཕྱོགས་ནེ་ལྗགས་རྩོམ་དང་དཀར་ཟས་གླུ་དབྱངས་སི་སྒྲིག་རིམ་རྒྱས་པ་ཞིག་ཡང་གཟིགས་ར་ཕུལ་ལ་མཛད། རྫུན་གཏམ་ཡིན། དེ་རེ་ན་ཕུགས་ཤིག་མེད་ན། ལོ་ཇིག་ཞིག་མེད་ན། ཕི་ལོ་སོ་ཕི་ཞིག་མེད་ན། དེ་ནི་ཁོ་རྫུན་གཏམ་ཡིན་མེད་ན། ན་ས་མང་པོའི་ཀ་ན་སྐབས་མང་པོའི་ཀ་དེ་ནས་ཅི་བསམ་སྟེ་བསམ་འཆར་བོ་ད་མ་འཕྲོ་ད་དེ་ནས་ཡང་སྐལ་ལ་བར་དོ་མང་པོ་ཞིག་ཡོང་འདུག་ལེ། སོང་པ་སང་ངའི་བསམ་པའི་ནང་གཏིང་མོ་སྒང་ང་དེའོ་མེད་དོ་བསམ་སྟེ་ངའི་མ་རེ་བ་ཆེན་མོ་ཡོད་ལེ། ཏེ་ནེ་ད་ང་ཉེ་ཞ་ཚང་མ་འི་ཀ་བཞུགས་ཏེ་ཡོད་ཁན་ནི་སློབ་དཔོན་ཚང་མ་མཇལ་ལ་ཁྲིད་ན། ཏེ་ནེ་ངས་ཅི་ཟེར་ཨིན་བསམ་ཁན་ཚང་མའི་ནང་ན་70%ཙོགས་པོ་ངས་ཕུད་པིན་ལེ། སྐྱུར་བུ་ཅན་ནི་འཛིན་གྲྭ་12པའི་སློབ་གྲྭ་ཁང་ངི་ནང་ཉིན་གཅིག་གི་བོ་ཊི་སྐད་ཡིག་དང་ཤེས་རིག་གི་རྩོམ་མི་འདུན་ས་ཡང་གར་རྩེའི་གླུ་དབྱངས་སི་སྒྲིག་རིམ་ཞིག་དང་གྲ་སྒྲིག་མཛད་དེ་ནོག། ཨི་ཏུ་ཤེས་རིག་སློབ་སྡེ་ཤེས་རིག་གི་དཔོན་པོ་ལྷུན་གྲུབ་རྡོ་རྗེ་སྐུ་མགྲོན་ཀུན་ལ་གསུང་བཤད་སལ་ལེན་ཞིག་བོ་ཊི་སྐད་ཡིག་འཛམ་གླིང་ངི་ནང་རིག་གནས་ཆེ་བ་ལྔ་དང་ཆུང་བ་ལྔ་ཙོགས་དང་ལྡན་ཁན་ནི་ཡི་གེ་རྩ་ཅན་ཞིག་ཨིན་ཁན་ནི་སྐོར་ལ་བཤད་ད་མཛད་དེ་ནོག། ཡང་ཨི་སྐད་ཡིག་པོ་སྦྱང་ཅེས་ནི་ཕན་ཐོགས་ཀུན་ནི་སྐོར་ལའང་བཤད་ད་མཛད་དེ་ནོག། ཨི་ཏུ་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་ཁན་ལ་དྭགས་སི་གར་རྩེའི་གླུ་དབྱངས་ལ་མཁས་པ་དང་སང་གིད་ནཱ་ཊག་ཨེ་ཀེ་ཌེ་མི་སྣམས་ཁན་ཚེ་རིང་བསྟན་འཛིན་ནི་གསུང་བཤད་སལ་ལ་མཛད་དེན་ཞིག། བོ་ཊི་སྐད་ཡིག་དང་ལ་དྭགས་སི་ལམ་ལུགས་སྲོལ་ཀུན་ཕྱུག་པོ་ཨིན་ཁན་ནི་སྐོར་ལ་བཤད་དེན་ཞིག། སྲུང་སྐྱོབ་མཛད་ཅེས་སི་ཀ་བཤད་སལ་ལ་མཛད་དེ་ནོག། ཨིན་ན་ཏུས་ལ་མཁན་པོ་ཌོག་ཊར་བསོད་ནམས་དཔལ་ལྡན་ནི་ལ་དྭགས་སི་སྐད་ཡིག་སྲུང་སྐྱོབ་བི་ཀ་གསུང་བཤད་ཀུན་སལ་ལ་མཛད་དེ་ནོག། མོ་ར་བི་ཡན་མི་ཤིན་སྐུལ་བཙུགས་མཛད་ཁན་ཀུན་ནི་ནང་ནེ་ཅིག་ཨེན་བྷ་ཊ་པ་དང་གྲོངས་ཏེ་ནོག། ཁོང་ང་དགུང་ལོ་98ལོན་ཏེ་ནོག། སྐུ་གཤེགས་ཨེན་བྷ་ཊ་པ་ལ་དྭགས་སི་སྤྱི་ཚོགས་སི་ནང་ང་ཏེ་ཏུས་སི་ནང་ང་བོ་ཊི་སྐད་ཡིག་གི་ནང་ང་ཤེས་ཡོན་རྒྱལ་ལ་ཡོད་ཁན་ཀུན་ནི་ནང་ནེ་ཅིག་དང་ཕལ་སྐད་འབྲི་ཡ་མཛད་ཁན་ཀུན་ནི་ནང་ནེ་མཁས་པ་ཅིག་བཞུགས་ཏེ་ནོག། ཁོང་ལ་དྭགས་སི་ནང་ང་ཀ་ལི་གྷ་ར་ཕི་དང་པོ་ཡང་ཐག་བཟོ་ལས་ཁུངས་ངི་ནང་ང་ངེས་སྟོན་པ་གཞོན་པ་དང་པོའི་ཚུགས་ལ་ཕྱག་ལས་མཛད་ཁན་ཅིག་བཞུགས་ཏེ་ཨིན་པིན། ཡང་ཁོང་གྲོངས་ཤེས་པའི་ཀ་མོ་ར་བི་ཡན་མི་ཤིན་ཝེལ་ཕེར་སོ་སའི་ཊི་ཁྲི་པ་ལས་ཁྲི་པ་གཙོས་པའི་ལས་ཚར་པ་ཚང་མས་ཐུགས་ཚེར་སྔོན་འཇུག་ག་མཛད་དེ་ཡོད་དེ་ནོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་མོ་ར་བི་ཡན་མི་ཤིན་སློབ་གྲྭ་བཙུགས་མཛད་ཁན་ཀུན་ནི་ནང་ནེ་ཅིག་ཨེན་བྷ་ཊ་པ་གྲོངས་ཤེས་པའི་ཀ་ཐུགས་ཚེར་སྔོན་འཇུག་ག་མཛད་དེ་ནོག། ཡང་སྡེ་དཔོན་ནི་སྐུ་གཤེགས་ཨེན་བྷ་ཊ་པའི་ནང་མི་ཀུན་ནང་མཉམ་པོ་སེམས་གསོ་ཞུ་ག་མཛད་དེན་ཞིག། ཁོང་གྲོངས་ཤེས་ནི་ལ་དྭགས་སི་སྤྱི་ཚོགས་སི་ནང་ང་གོད་ཀ་ཆེན་མོ་ཞིག་ཐེ་ཡ་མཛད་དེན་ཞིག། སྐུ་གཤེགས་སི་ལ་དྭགས་སི་ཤེས་རིག་དང་སྐད་ཡིག་གི་ནང་ང་ཁག་ཆེན་མོ་བསྣམས་ཏེ་ཡོད་ཁན་བོ་དྲན་ན་མཛད་དེ་ནོག། ཨི་ཇི་ཨེམ་ཀོ་ལེཇ་ལེ་སློབ་སྤྱི་ཌོག་ཊར་ས་མི་ན་ཨེག་བཱལ་ལི་བསླབ་སྟོན་ནི་ནང་ང་བོ་ཊི་ཌི་པཱརޓ་མེནཊ་ནི་སློབ་ཕྲུག་ཀུན་ནི་ཕི་ཡ་ཕིལཌ་བི་ཟིཊ་ཞིག་གི་གྲ་སྒྲིག་ཅོ་མཛད་དེ་ལི་ཧ་རི་སོ་ན་སི་ཀ་ཁྱེར་ར་མཛད་དེ་ནོག། ཨི་ཏུ་སློབ་ཕྲུག་ཀུན་ལ་ཝར་མི་ཀམ་པོས་ཊིང་ཁག་གི་ཕྱག་ལས་ཀུན་སྟན་ན་མཛད་ཅེས་དང་ཝར་མི་ཀམ་པོསཊ་ཅོ་ཅེས་སི་ཐབས་ལམ་ཀུན་ནི་སྐོར་ལའང་བཤད་ད་མཛད་དེ་ནོག། ཡང་སློབ་ཕྲུག་ཀུན་ལ་ཏུས་སོ་མའི་བཟོ་ཐབས་ཀུན་བརྒྱུད་དེ་ལུད་ཅོ་ཅེས་སི་སྐོར་ལའང་བཤད་ད་མཛད་དེ་ནོག། ཨི་ཏུས་ཊེག་ནི་ཀལ་སྤོན་པོ་བདེ་སྐྱོང་རྣམ་རྒྱལ་ལི་སློབ་ཕྲུག་ཀུན་ལ་སྔན་སྔོན་མའི་ལམ་ལུགས་སྲོལ་དང་ཏུས་སོ་མའི་བཟོ་ཐབས་ཉིས་ཀ་བསྟུན་ཏེ་ས་ཞིང་བད་སྐྱེད་མཛད་ཅེས་སི་ཐབས་ཀུན་ནི་སྐོར་ལའང་བཤད་ད་མཛད་དེ་ནོག། རྒྱ་གར་ཤེས་རིག་གི་ཐོག་ནེ་ཕྱུག་པོ་ཡུལ་ཞིག་ཨིན་ནོག། ཡང་ནང་ཆོས་སི་རྒྱ་གར་རི་ཤེས་རིག་ག་ཁྱད་ཀ་ཟུག་རིག་ཡོད་དེ་སྐོར་ལ་ཨིས་སྙན་སྒྲོན་པོ་གཟིགས་ས་མཛད། पहला है, दुनिया शोक से भरी है। दूसरा, इच्छा ही समस्त दुख का मूल कारण है। तीसरा, इच्छा पर विजय प्राप्त की जा सकती है। और चौथा है, इच्छा पर विजय पाने के द्वारा दुख पर भी विजय प्राप्त की जा सकती है। महात्मा बुद्ध को समर्पित है एक नगरी, जिसका नाम है बोध गया, जो बिहार का एक प्रमुख धार्मिक स्थल भी है, जहां गौतम बुद्ध ने अपने ज्ञान की प्राप्ति की। बौद्ध धर्म के लिए इस पवित्रतम स्थान में महाबोधि मंदिर स्थित है, जो एक महत्वपूर्ण धार्मिक और पर्यटन स्थल के रूप में विख्यात है। यह स्थान बौद्ध यात्रा में महत्वपूर्ण भूमिका निभाता है। यहाँ 2500 वर्ष पहले युवा राजकुमार सिद्धार्थ गौतम को बोधि वृक्ष के नीचे ज्ञान प्राप्त हुआ, जिससे उन्हें बुद्ध कहा जाने लगा। སྟིང་མཇུག་པའི་གནས་ཚུལ་ཁག་ཆ་ཀུན་ཡང་ལན་ཅིག། ལོག་ས་བའི་འདེམས་བསྐོའི་ཁག་དང་པོ་དེ་རིང་ནང་ཐོན་ཏེ་ནོག། ཨིན་ནའང་གོ་ནས་102སི་ཕི་ཡ་འདེམས་ཤོག་ཀུན་སལ་ལ་མཛད་དེ་ནོག། ཀར་གིལ་ལི་ནང་སའི་བར་སི་ཀིའུ་རི་ཊི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་ཅོ་མཛད་དེ་ནོག། ཡང་ལ་དྭགས་སི་ལོག་ས་བའི་འདེམས་བསྐོའི་ནང་མི་མང་སི་གྲངས་ཀ་མང་པོའི་ནང་ཐུགས་ཞུགས་ཅེས་ལ་སུ་ཝིཔ་ཊིམ་མི་ཕྱོགས་ནེ་ལེ་དང་ཀར་གིལ་རྫོང་གཉིས་ཀའི་ནང་ཧ་གོ་ཏང་ཅེས་སི་ལས་འགུལ་ཀུན་ངར་ཤུགས་ནང་མཉམ་པོ་ཧྲུལ་ལ་མཛད་དེ་ཞིག་ནང་ནོག། ལྷན་རྒྱས་ཨིན་ན་ཀུན་ན་པོ་དེ་རིང་ཕི་ཏོག་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཇུ་ལེ། I have a dedicated relationship manager for personalized banking. आप जानते हो मेरा बैंक कौन है? मुझे बिना कोई लॉन्ग प्रोसेस के आसानी से होम लोन मिल गया। आप जानते हैं मेरा बैंक कौन है? मैंने बिना बैंक विजिट किए savings account open कर लिया। आप जानते हो मेरा बैंक कौन है? आप जानते हैं इन सबका बैंक कौन है? SBI। जब मिलेगी सॉलिड बैंक की सॉलिड बैंकिंग, तब शान से आगे बढ़ेगा इंडिया। आप देख रहे हैं डीडी कशिर, एहसास कश्मीर।